ມີຄົນຖາມຂ້ອຍວ່າເປັນຫຍັງຂ້ອຍຄືເຮັດແຕ່ອາຫານອີສານກັບອາຫານລາວເນາະ ເຮັດອາຫານພາກອື່ນບໍ່ເປັນບໍເນາະ. ຂ້ອຍຕອບໄດ້ເລີຍວ່າອາຫານພາກອື່ນ ຢ່າງເຊັ່ນພາກກາງ ພາກໃຕ້ ພາກເໜືອເນາະ ຂ້ອຍກໍພໍເຮັດເປັນຢູ່ ແຕ່ວ່າຂ້ອຍເອງບໍ່ມັກລົດຊາດທາງນັ້ນເນາະ ຂ້ອຍມັກລົດຊາດອາຫານອີສານ ຫຼືວ່າອາຫານລາວນັ້ນເອງເນາະ. ຄອບຄົວກໍມັກ ກໍແຮັບປີກັບການທີ່ກິນອາຫານອີສານ ຫຼືວ່າອາຫານລາວ ຫຼືວ່າລົດຊາດແບບບ້ານໆນັ້ນເອງເນາະ. ຂ້ອຍກໍເລີຍເລືອກທີ່ຈະຖ່າຍ ຫຼືເລືອກທີ່ຈະເຮັດອາຫານ ຫຼືວ່າການໃຊ້ຊີວິດປະຈຳວັນ ການເຮັດກັບເຂົ້າປະຈຳວັນຂອງຄອບຄົວຂອງຂ້ອຍນັ້ນເອງເນາະ. ສ່ວນອາຫານພາກອື່ນເນາະ ຂ້ອຍກໍເຄີຍເຮັດໃຫ້ຄອບຄົວກິນຢູ່ ແຕ່ວ່າຄອບຄົວບໍ່ຄ່ອຍມັກປານໃດເນາະ ເພາະວ່າອາຫານ ຫຼືວ່າການກິນກໍມັກໃຜມັກມັນເນາະ ກໍເລີຍເລືອກທີ່ຈະເຮັດອາຫານທີ່ແບບວ່າຕົວເອງມັກ ແລ້ວກໍຄອບຄົວແຮັບປີນັ້ນເອງເນາະ ບໍ່ໄດ້ມີຫຍັງຫຼາຍ ຫຼືວ່າບໍ່ໄດ້ຄິດຫຍັງຫຼາຍເນາະ. ເພາະວ່າເວລາເຮົາເຮັດອາຫານ ຫຼືວ່າເວລາເຮົາກິນອາຫານທີ່ເຮົາມັກ ເຮົາພໍໃຈ ເຮົາກໍຈະມີຄວາມສຸກເນາະ ແລ້ວເຮົາກໍຈະເຮັດສິ່ງນັ້ນໄດ້ດົນເນາະ. ສ່ວນວ່າການເຮັດຄລິບຂອງຂ້ອຍເນາະ ຂ້ອຍກໍບໍ່ໄດ້ເນັ້ນ ຫຼືວ່າຄາດຫວັງອີ່ຫຍັງຫຼາຍເນາະ ເອົາເວລາວ່າງ ຫຼືວ່າເອົາເວລາທີ່ເຮັດກັບເຂົ້ານີ້ມາເຮັດເນາະ ມາຖ່າຍ ເພາະວ່າຄອບຄົວກໍບໍ່ໄດ້ກົດດັນ ຫຼືວ່າບໍ່ໄດ້ຮ້າຍ ບໍ່ໄດ້ວ່າຫຍັງເນາະ ກໍສາມາດເຮັດໄດ້. ເພາະສະນັ້ນ ຜູ້ໃດທີ່ເຂົ້າມາເບິ່ງ ຫຼືວ່າເຂົ້າມາກົດໄລ້ກົດແຊໃຫ້ ກໍຂອບຄຸນຫຼາຍໆເດີພວກເຈົ້າ ເປັນກຳລັງໃຈ ຫຼືວ່າເປັນແຮງໃຈໃຫ້ຂ້ອຍແດ່ ເພາະວ່າຂ້ອຍຫາກໍເລີ່ມມາເຮັດເນາະ ຂ້ອຍມີຄວາມຮູ້ສຶກວ່າຂ້ອຍມີຄວາມສຸກກັບການເຮັດອາຫານ ຫຼືວ່າການຖ່າຍຄລິບແບບນີ້. ຝອຍມາບັກດົນໜຶ່ງເນາະ ລືມບອກວ່າມື້ນີ້ເຮັດຫຍັງກິນເນາະ. ມື້ນີ້ຂ້ອຍເຮັດອັນແຈ່ວປາທູ ຫຼືວ່າປົ່ນປາທູແຫ້ງນັ້ນເອງກິນເນາະ. ເມນູນີ້ເປັນເມນູທີ່ແບບປະຈຳບ້ານຂອງຂ້ອຍເລີຍເນາະ ແບບວ່າເຮັດວຽກມາເມື່ອຍໆ ຄິດຢາກກິນແຈ່ວກິນປົ່ນນີ້ ແມ່ນເຮັດກິນໂລດເນາະ. ເມນູນີ້ວ່າມີຄວາມຮູ້ສຶກວ່າກິນກັບເຂົ້າສວຍກໍໄດ້ ຫຼືວ່າກິນກັບເຂົ້າໜຽວໄດ້ເນາະ ກິນກັບໄຂ່ຕົ້ມ ແລ້ວກໍຜັກລວກ ຜັກສົດກໍໄດ້. ບອກເລີຍວ່າເມນູນີ້ກິນຍາມໃດນີ້ແບບວ່າແຮັບປີ ຫຼືວ່າມີແຮງຕະຫຼອດ ຢູ່ທ້ອງຫັ້ນນະ. ຂ້ອຍເຊື່ອວ່າຫຼາຍຄົນກໍຊິມັກຄືກັນເນາະ ເມນູນີ້ນະ. ສ່ວນໂຕນະມີຄວາມຮູ້ສຶກວ່າມັນແຊບຫຼາຍເນາະ ລົດຊາດແບບວ່າສຸດຍອດເລີຍນະ ແບບມີຄວາມຮູ້ສຶກວ່າກິນເຂົ້າໄປແລ້ວມີຄວາມສຸກ.